ວັດດີຄ່ະ, ດິฉัນນາງສາວ ສຸພັນສາ ປານນຽມ, ລະຫັດນັກສຶກສາ 6840101220, ກຳລັງສຶກສາຢູ່ຄະນະຄະລຸສາດ ສາຂາວິຊາພາສາໄທຄ່ະ. ຫົວຂໍ້ການອ່ານ ອາຫານຄົນລາວ, ວັດທະນະທຳລາວ. ອາຫານລາວຫຼາຍຊະນິດແມ່ນຄ້າຍຄືກັບອາຫານອີສານໃນປະເທດໄທ. ໂດຍທົ່ວໄປ, ອາຫານລາວບໍ່ຄ່ອຍມີລົດຊາດເຜັດ, ລົດຊາດທຳມະຊາດຫຼາຍ, ເຄື່ອງປຸງຕົ້ນສະບັບໃສ່ພຽງແຕ່ເກືອ. ໃນປັດຈຸບັນ, ຄົນລາວທົ່ວປະເທດນິຍົມໃສ່ແປ້ງນົວຫຼາຍຂຶ້ນ. ອາຫານລາວແຕກຕ່າງກັນໄປຕາມແຕ່ລະພາກພື້ນ ແລະ ຍັງຄົງມີອິດທິພົນຂອງອາຫານການລ່າເມືອງຂຶ້ນຂອງຝຣັ່ງ ແລະ ຍັງເປັນທີ່ນິຍົມໃນລາວ, ໂດຍສະເພາະເຂົ້າໜຽວ ຫຼື ເຂົ້າຈີ່ລາວ ທີ່ເຮັດດ້ວຍເຂົ້າຈີ່ຝຣັ່ງ, ບັນຈຸເຂົ້າໝົນຕ່າງໆ ເຊັ່ນ ຊີ້ນໝູຫວຽດ, ໝູຈິ້ມ, ແຈ່ວບອງ ແລະ ຜັກສົດ, ຊຶ່ງແຕກຕ່າງກັນໄປຕາມແຕ່ລະພາກ. ເຝີ ແມ່ນອາຫານຈານດ່ວນທີ່ນິຍົມຢູ່ທຸກເມືອງ. ເບິ່ງຄືເຝີນ້ຳໃສຂອງໄທ, ນິຍົມໃສ່ຊີ້ນເພື່ອເພີ່ມລົດຊາດ ແລະ ຜັກສົດເປັນອາຫານຂ້າງ, ປຸງລົດດ້ວຍນ້ຳໝາກນາວ, ກະປິ, ໝາກເຜັດ ແລະ ນ້ຳປາ ຈະແຊບໆ ຖ້າໃສ່ນ້ຳໝາກເຜັດ. ຂອບຄຸນຄ່ະ.